ସମସ୍ତଙ୍କୁ ମୋ ନମସ୍କାର। ମୁଁ ହେଉଛି ରିଙ୍କି ବାଗ। ଆଜି ମୁଁ ଆସିଛେ ବରପାଲି ଲୀଳାବତୀ ଷ୍ଟୁଡ଼ିଓ। ଆଉ ବହୁତ ସୁନ୍ଦର ଗୀତଟି ହେଇଛି, ଆଉ ମୋର ଗୀତ ନାଁ ହେଲା ଯେ କାହ୍ନୁ ଦେଲା କା ମୋହନୀ। ଆଉ ସେ ଗୀତକେ ଲେଖିଛନ୍ ମୋର ହଜବେଣ୍ଡ, ଆଉ ଇଥି ମ୍ୟୁଜିକ୍ ଦେଇଛନ୍ ସତ୍ୟଗଙ୍ଗା ଗଡ୍ଡିଆ। ଆଉ ଏଇ ଗୀତକେ ମୁଇଁ ନିଜେ ଗାଇଛେ। ଯଦି ଆପଣମାନଙ୍କୁ ଏଇ ଗୀତ ଭଲ ଲାଗ୍ବା ତାହେଲେ କମେଣ୍ଟ ମାଧ୍ୟମରେ ଜଣାଉନ୍। ଆଉ ଆର୍ ମ୍ୟୁଜିକ୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ନମସ୍କାର। ମୋର ବୁଝି ନାଇଁ ପାରେ ମୋତେ
ते केते सताती केते मना कोले नाई माने सते पथे मोर पड़ी थीसी केंता करी बुझामी ताके केंता करी मनामी ताके केंता करी बुझामी ताके केंता करी मनामी ताके केंता करी बुझामी ताके केंता करी मनामी ताके नेपाली जानी से कानु मते देला काए मोहनी मोर सुरु बनी सुरु बनी।